वार्ता कवितार किछि एमसीक्यू प्रश्न आमे आलोचना करिबा। निजको टेस्ट करंतु एमसीक्यू प्रश्न माध्यम रे। वार्ता कविताटी कविंको स्वरचित केउ कविता संकलनरु संगृहीत? पांडुलिपि, पल्लीश्री, बाजी राउत ना अभियान? उत्तर कौन हम ना जो पांडुलिपिरु पिला माने मने रख पांडुलिपिरु वार्ता कविताटी आसी अछि। नेक्स्ट प्रश्न एठी आंसर आउ देखाउ नै समस्ते लाइव चैट बॉक्स रे आंसर दियो। कवि सच्चिदानंद राउतराय को कविता संकलन पांडुलिपि केबे आत्मप्रकाश करिथिला? 1948, 1963, 1947, 1949। उत्तर होची 1947 मसीह आत्म प्रकाश करिथिला माने पब्लिश हेइथिला। शताब्दीर सिंहद्वारु किए भविष्यतर वार्ता आनिछि? ए डाकबाला, बी दूत, सी पारा, डी मेघ। किए भविष्यतर वार्ता आनिछि? ना दूत भविष्यतर वार्ता आनिछि। केउठारे जीवनर संभावना मूर्तिमान अटे? ए पुरातन शताब्दी, बी नूतन शताब्दी, सी राजा निलय, डी पुंजीपतिर प्रासाद। उत्तर होची कौन ना नूतन शताब्दी कथा चिंता करिसंती कवि। तेणु केउठारे ना नूतन शताब्दी जीवनर संभावना मूर्तिमान अटे। केउठारे प्राचीर प्रांतर देखिबाकू मिली न थाए? नूतन शताब्दी, प्राचीन शताब्दी, एकविंश शताब्दी, विंश शताब्दी। उत्तर होची नूतन शताब्दी रे प्राचीर प्रांतर देखिबाकू मिली न थाए। काहाकू जाग्रत हवा पई दूत सचेतन कराइछि? सैनिक, राजा, सी मानव शिशु, डी देव शिशु। आंसर दियो समस्ते। उत्तर होची मानव शिशु। तो मानव शिशु को जाग्रत हवा पई दूत सचेतन करिछि। कवि मानव शिशु को किपरि जाग्रत हवा को परामर्श देइछंती? प्रतिशोध परायण होई, लौकिक ज्ञान को धरी, समस्त को आपणार करी, प्रतिश्रुति पालन करी। उत्तर कौन हम? उत्तर होची लौकिक ज्ञान को धरी। लौकिक ज्ञान को धरी हे शिशु जाग्रत हवा पाई कही छंती। नेक्स्ट प्रश्न, लौकिक ज्ञान कहिले कौन बुझ? 13 नंबर देख। ए विज्ञान संबंधी ज्ञान, ईश्वर संबंधी ज्ञान, बी सी पार्थिव संबंधी ज्ञान, डी दर्शन संबंधी ज्ञान। उत्तर कौन हम ना पार्थिव संबंधी ज्ञान होची कौन ना लौकिक ज्ञान। नेक्स्ट प्रश्न, केउ मानकु दृढ़ हुओ रूढ़ हुओ बोली कुहा जाइछि? ए दासत्व बंधन रे निष्पेषित मनुष्य मानकु, बी स्वाधीन मनुष्य मानकु, सी पुंजीपति पन्यंकु, ना डी स्वप्न देखुवा मनुष्य मानकु। उत्तर होची कौन ना दासत्व बंधन रे निष्पेषित मनुष्य मानकु दृढ़ हुओ रूढ़ हुओ बोली कुहा जाइछि। तो नेक्स्ट प्रश्न देखिबा, कहा विरुद्ध रे प्रतिशोध नवा पाई निष्पेषित मनुष्य मानकु लेखक आह्वान देइचंती? ए राजा, बी कुटिल व्यक्ति, सी स्वार्थपर व्यक्ति, डी हीन दासत्व। उत्तर होची कौन ना हीन दासत्व। कहा विरुद्ध रे? हीन दासत्व विरुद्ध रे प्रतिशोध नवा पाई निष्पेषित मनुष्य मानकु लेखक आह्वान देइचंती। आजिर मानव पुत्र को दीप्त कंठरे पचारिबा पाई कौन आछि? समय आसीची, विवेक आसीची, नूतन जुगर चेतना आसीची, जुगीय भावना आसीची। उत्तर होची कौन ना समय आसी आजिर मानव पुत्र को दीप्त कंठरे पचारिबा पाई। दीप्त कंठरे आजिर मानव पुत्र कौन पचारुछि? जीवन रे कौन संभावना थिला? बी एते दिन धरी लोह कारागार काहींकी थिला? सी मनीष काहींकी अन्य को विश्वास करुथला? डी भविष्यतर की आशा थिला? तो उत्तर होची कौन ना एते दिन धरी लोह कारागार काहींकी थिला। ए कथाटी दीप्त कंठरे आजिर मानव पुत्र पचारुछि। जुग जुग धरी थिला बेले जुग जुग धरी थिला बाला माने साधारण निरीह मनुष्य मानकु केउ जीवन बिताइबा को बाध्य करथिले? स्वाधीन, बी दासत्व, सी वास्तव, डी अस्वस्थ। उत्तर होची
ଦାସତ୍ୱ ଜୀବନ ବିତାଇବାକୁ ବାଧ୍ୟ କରିଥିଲେ। ମୁକ୍ତ କଣ୍ଠରେ କିଏ ଶୋଷକମାନଙ୍କୁ ପ୍ରଶ୍ନ ପଚାରିବେ ବୋଲି ଲେଖକ ଉଲ୍ଲେଖ କରିଛନ୍ତି। ଦାସତ୍ୱ ବନ୍ଧନରେ ନିଷ୍ପେଷିତ ମଣିଷ, ବି ସ୍ୱାଧୀନ ମଣିଷ, ସି ସ୍ୱାଭିମାନୀ ମଣିଷ, ଡି ସ୍ୱାର୍ଥପର ମଣିଷ। ଉତ୍ତର ହେଉଛି ଦାସତ୍ୱ ବନ୍ଧନରେ ଯେଉଁମାନେ ନିଷ୍ପେଷିତ ମଣିଷ ସେମାନେ ଶୋଷକମାନଙ୍କୁ ପ୍ରଶ୍ନ ପଚାରିବେ ବୋଲି ଲେଖକ ଉଲ୍ଲେଖ କରିଛନ୍ତି। ଜାଗ ନର ବ୍ରହ୍ମ, ଲେଖକ ଏହା କେଉଁମାନଙ୍କ ଉଦ୍ଦେଶ୍ୟରେ କହିଛନ୍ତି? ଏ ସ୍ୱାଭିମାନୀ ମଣିଷ, ବି ନିଷ୍ପେଷିତ ମଣିଷ, ସି ସ୍ୱାର୍ଥପର ମଣିଷ, ଡି ଅବିବେକୀ ମଣିଷ। ହେଉଛନ୍ତି ନିଷ୍ପେଷିତ ମଣିଷମାନଙ୍କୁ କହିଛନ୍ତି ଜାଗ ନର ବ୍ରହ୍ମ, ତମେ ନର ବ୍ରହ୍ମ ନାଇଁ, ତେଣୁ ଜାଗ। କେଉଁ ଜ୍ଞାନ ଧରି ନିଷ୍ପେଷିତ ମଣିଷ ଜାଗ୍ରତ ହେବ ବୋଲି ଲେଖକ ଆହ୍ୱାନ ଦେଇଛନ୍ତି? ଏ ଅଲୌକିକ ଜ୍ଞାନ, ବି ବିଜ୍ଞାନ ଜ୍ଞାନ, ସି ଲୌକିକ ଜ୍ଞାନ, ଡି ଦର୍ଶନ ସମ୍ବନ୍ଧୀୟ ଜ୍ଞାନ। ଉତ୍ତର ହେଉଛି ଲୌକିକ ଜ୍ଞାନକୁ ଧରି ସେ ଜାଗ୍ରତ ହେବ ବୋଲି କହିଛନ୍ତି। କାହା ପାଇଁ ସଦାସର୍ବଦା ଲୌହ କାରାଗାର ହିଁ ତା ଜୀବନର ପରିଣତି ଥିଲା? ନିଷ୍ପେଷିତ ମଣିଷ, ବି ସ୍ୱାଧୀନ ମଣିଷ, ସି ପୁଞ୍ଜିପତି, ଡି ଥିଲାବାଲା। କାହାର ନା ଏଇ ନିଷ୍ପେଷିତ ମଣିଷମାନଙ୍କ ପାଇଁ ଲୌହ କାରାଗାର ହିଁ ସାର ଥିଲା। ଶତାବ୍ଦୀର ସିଂହଦ୍ୱାରରୁ ଆସିଛି ଦୂତ, ଏଠାରେ କେଉଁ ଶତାବ୍ଦୀକୁ ବୁଝିବାକୁ ହୋଇଥାଏ? ଏ ଏକବିଂଶ ଶତାବ୍ଦୀ, ବି ବିଂଶ ଶତାବ୍ଦୀ, ସି ଶୋଷଣହୀନ ଶତାବ୍ଦୀ, ଡି ଶୋଷଣ ଯୁକ୍ତ ଶତାବ୍ଦୀ। ଉତ୍ତର ହେଉଛି କ'ଣ ନା ଶୋଷଣହୀନ ଶତାବ୍ଦୀ, ଯେଉଁଠି ଶୋଷଣ ନାହିଁ ସେ ଶୋଷଣହୀନ ଶତାବ୍ଦୀର ସିଂହଦ୍ୱାରରୁ ଆସିଛି ଦୂତ। ନାହିଁ ଯହିଁ ପ୍ରାଚୀର ପ୍ରାନ୍ତର, ଏଠାରେ ପ୍ରାଚୀର ପ୍ରାନ୍ତର କହିଲେ କ'ଣ ବୁଝ? ଏ ପଡ଼ିଆ ଭିତରର ପାଚେରୀ, ବି ଚତୁଃପାର୍ଶ୍ୱରେ ଘେରି ରହିଥିବା ପାଚେରୀ, ସି ଥିଲାବାଲା ଓ ନଥିଲା ବାଲାର ବିଭେଦତା, ଡି ସ୍ୱପ୍ନ ବାସ୍ତବତାର ବିଭେଦତା। ଉତ୍ତର ହେଉଛି ଥିଲାବାଲା ଓ ନଥିଲା ବାଲାର ବିଭେଦତା, ସେଇଟା ହେଉଛି ବିଭେଦତା ମାନେ ବିଭେଦ। ତ ନାହିଁ ଯାହିଁ ପ୍ରାଚୀର ପ୍ରାନ୍ତର। ନେକ୍ସଟ ପ୍ରଶ୍ନ, ଏତେ ଦିନ ଶୃଙ୍ଖଳାଟା ଥିଲା କାହିଁ ପାଇଁ? କାହା ପାଇଁ ଶୃଙ୍ଖଳା ଥିଲା? ରଜା, ବି ଡକାୟତ, ସି ନିଷ୍ପେଷିତ ମଣିଷ, ଡି ସ୍ୱାଧୀନ ମଣିଷ। ଉତ୍ତର ହେଉଛି ନିଷ୍ପେଷିତ ମଣିଷ ପାଇଁ ହିଁ ଶୃଙ୍ଖଳାଟା ଥିଲା। ମାନବ ଶିଶୁକୁ ଜାଗ୍ରତ ହେବା ପାଇଁ ଦୂତ କାହିଁକି କହିଛନ୍ତି? ଯୁଗ ଯୁଗର ଶୋଷଣକୁ ପ୍ରତିବାଦ କରିବା ପାଇଁ, ବି ଆଧ୍ୟାତ୍ମିକବାଦୀ ହେବା ପାଇଁ, ସି ଶିଳ୍ପୀଟିଏ ହେବା ପାଇଁ, ଡି ଉତ୍କଳ ଐତିହ୍ୟକୁ ମନେ ପକାଇବା ପାଇଁ। ଉତ୍ତର ହେଉଛି କ'ଣ ନା ଯୁଗ ଯୁଗ ଧରି ଶୋଷଣକୁ ପ୍ରତିବାଦ କରିବା ପାଇଁ। ନେକ୍ସଟ ପ୍ରଶ୍ନ, ବର୍ତ୍ତମାନର କ'ଣ ଦେଖି ଦୂତ ଭବିଷ୍ୟତ ଜୀବନରେ ତାହା କିପରି ନ ଆସୁ ବୋଲି ଚିନ୍ତା କରିଛି? ଏ ଶୋଷକର ଶୋଷଣ, ବି ଶୋଷିତର ବିଜୟ, ସି ଶୋଷିତର ପରାଜୟ, ଡି ଶାସିତର ସ୍ୱାଧୀନତା। ଉତ୍ତର ହେଉଛି କ'ଣ ଶୋଷକର ଶୋଷଣ। ଶୋଷକର ଶୋଷଣ ଦେଖି ଦୂତ ଭବିଷ୍ୟତ ଜୀବନରେ ତାହା କିପରି ନ ଆସୁ ବୋଲି ଚିନ୍ତା କରିଛି। ମାନବ ଆତ୍ମାକୁ କ'ଣ ପୀଡ଼ା ଦେଇ ଆସିଛି? ଏ ଧର୍ମଦ୍ୱେଷୀ ଭାବନା, ବି ଭୀମ ଅତ୍ୟାଚାର, ସି ସୂକ୍ଷ୍ମ ଚିନ୍ତନ, ଡି ସତ୍ୟର ହତ୍ୟା। ଉତ୍ତର ହେଉଛି କ'ଣ ନା ଭୀମ ଅତ୍ୟାଚାର, ଅର୍ଥାତ୍ ଭୀଷଣ ଅତ୍ୟାଚାର ତାକୁ ପୀଡ଼ା ଦେଇଛି। ରୁଦ୍ର ଭୈରବ ବୋଲି ଲେଖକ କାହାକୁ ସମ୍ବୋଧନ କରିଛନ୍ତି? ଏ ଶିବ, ବି ଶିବଙ୍କର ରୌଦ୍ର ଅବତାର, ସି ନିଷ୍ପେଷିତ ମଣିଷ, ଡି ସ୍ୱାଧୀନ ମଣିଷ। ଉତ୍ତର ହେଉଛି କ'ଣ ସେ ନିଷ୍ପେଷିତ ମଣିଷକୁ ରୁଦ୍ର ଭୈରବ ବୋଲି ଲେଖକ ସମ୍ବୋଧନ କରିଛନ୍ତି। କିଏ କାହାକୁ କୈଫୟତ ମାଗିବ ବୋଲି ଲେଖକ ଉଲ୍ଲେଖ କରିଛନ୍ତି? ଶୋଷିତ ଶୋଷକକୁ ମାଗିବ, ବି ରାଜା ପ୍ରଜାକୁ ମାଗିବ, ସି ମାନବ ଆତ୍ମା ପରମାତ୍ମାକୁ ମାଗିବ, ଡି ଶୋଷକକୁ ଶୋଷିତ ମାଗିବ। ଉତ୍ତର ହେଉଛି କ'ଣ ଶୋଷିତ ଶୋଷକକୁ ମାଗିବ। ନେକ୍ସଟ ପ୍ରଶ୍ନ, କାହାର ଭୀମ ଅତ୍ୟାଚାର ମାନବ ଆତ୍ମାକୁ ପୀଡ଼ା ଦେଇ ଆସିଛି? ଏ ଧର୍ମଦ୍ରୋହୀର ଅତ୍ୟାଚାର, ବି ବିଶ୍ୱାସଘାତକର ଅତ୍ୟାଚାର, ସି ଅତ୍ୟାଚାରୀର ଭୀଷଣ ଅତ୍ୟାଚାର, ଡି ଈଶ୍ୱରଙ୍କ ନିରବତା। ଉତ୍ତର ହେଉଛି ଅତ୍ୟାଚାରୀର ଭୀଷଣ ଅତ୍ୟାଚାର ମାନବ ଆତ୍ମାକୁ ପୀଡ଼ା ଦେଇ ଆସିଛି। ତେଣୁ ପିଲାମାନେ ଏଇଠି ଦେଖିଲ କେତେ ସୁନ୍ଦର ସୁନ୍ଦର ପ୍ରଶ୍ନ, ସମସ୍ତେ ସେୟାର କରିବ ଆଉ ତୁମ ସାଙ୍ଗମାନଙ୍କୁ ସମସ୍ତଙ୍କୁ ଧରି ଏଇ ଚ୍ୟାନେଲକୁ ଆସିବ। ଏଇଭଳି ଆଲୋଚନା କରିବା, ଆଗକୁ ବଢ଼ିବା, ପରୀକ୍ଷା ପାଇଁ ପ୍ରସ୍ତୁତି ହେବା। ଥ୍ୟାଙ୍କ ୟୁ ଭେରି ମଚ୍। ରହିଲି। ବନ୍ଦେ ଉତ୍କଳ ଜନନୀ।